ຜູ້ຕິດເຊື້ອ HIV ມີອາການຢ່າງໄລບ້າງ? ໄລຍະຕ່າງໆຂອງຜູ້ຕິດເຊື້ອ HIV. HIV ຄືໄວຣັສທີ່ສາມາດຕິດຕໍ່ໄດ້ຫຼາຍຊ່ອງທາງ ໂດຍທາງເລືອດ, ທາງເພດສຳພັນ, ທາງແມ່ສູ່ລູກ ແລະ ການໃຫ້ນົມລູກ. ເຊື້ອ HIV ສາມາດຜ່ານເຂົ້າສູ່ຮ່າງກາຍໂດຍທາງບາດແຜບົນຜິວໜັງ ເຂົ້າສູ່ກະແສເລືອດ. ພາຍໃນຮ່າງກາຍຂອງເຮົາຈະມີເຊວເມັດເລືອດຂາວ ທຳໜ້າທີ່ປົກປ້ອງເຮົາຈາກເຊື້ອໂລກຕ່າງໆ. ເຊວທີ່ທຳໜ້າທີ່ນີ້ຮຽກວ່າເຊວ CD4. ເຊື້ອ HIV ຈະທຳລາຍຮ່າງກາຍໄດ້ໂດຍການທຳລາຍເຊວ CD4 ຈົນທຳໃຫ້ຮ່າງກາຍອ່ອນແອ, ໄມ່ສາມາດຕໍ່ສູ້ກັບເຊື້ອໂລກໄດ້. ຜູ້ຕິດເຊື້ອທີ່ດູແລສຸຂະພາບ ແລະ ໄດ້ຮັບການຮັກສາຈາກແພດຢ່າງສະໝ່ຳສະເໝີ ໂດຍຮັບປະທານຢາຕ້ານໄວຣັສເປັນປະຈຳ ສາມາດມີຊີວິດຢູ່ໄດ້ຢ່າງຍືນຍາວເຊັ່ນຄົນປົກກະຕິ. ສຳລັບຜູ້ຕິດເຊື້ອທີ່ໄມ່ໄດ້ຮັບການຮັກສາຈາກແພດຢ່າງສະໝ່ຳສະເໝີ ຈະປະເຊີນກັບການຕິດເຊື້ອຈາກໂລກຕ່າງໆ, ມີແນວໂນ້ມທີ່ຈະເສຍຊີວິດໃນໄລຍະສັ້ນພາຍໃນ 10 ເຖິງ 12 ປີ. ໄລຍະເວລາຂອງການຕິດເຊື້ອ HIV ມີດັ່ງນີ້: ໄລຍະສຽບພັນ Acute HIV 2 ເຖິງ 6 ສັບປະດາ, ໄລຍະທີ 1 1 ເຖິງ 5 ປີ, ໄລຍະທີ 2 6 ເຖິງ 9 ປີ, ໄລຍະທີ 3 9 ເຖິງ 11 ປີ, ໄລຍະທີ 4 ໄລຍະເອດສ໌ 11 ເຖິງ 12 ປີ. ການຕິດເຊື້ອໄລຍະສຽບພັນ ຊ່ວງໄລຍະເວລາ 2 ເຖິງ 6 ສັບປະດາແລກ ຫຼັງຈາກເພິ່ງໄດ້ຮັບເຊື້ອ HIV ຜູ້ປ່ວຍຈະມີອາການຄ້າຍເປັນໄຂ້ຫວັດໃຫຍ່ ໂດຍມີໄຂ້ສູງ, ປວດເມື່ອຍ, ຂຶ້ນຜື່ນ, ປວດຫົວ, ຕ່ອມນ້ຳເຫຼືອງໂຕ, ເຈັບຄໍ, ແຕ່ສຳລັບບາງລາຍອາດໄມ່ມີອາການໃດໆເລີຍ. ປະລິມານໄວຣັສໃນຊ່ວງນີ້ຈະສູງມາກ ເນື່ອງຈາກໃນຕອນແລກຂອງການຕິດເຊື້ອ ຮ່າງກາຍຍັງໄມ່ສາມາດສ້າງການຮັບຮູ້ ແລະ ສ້າງສິ່ງໃດມາສະກັດກັ້ນເຊື້ອ HIV ໄດ້ເລີຍ. ພາຍໃນໄລຍະເວລາ 2 ເຖິງ 6 ສັບປະດາແລກ ຮ່າງກາຍຈະເລີ່ມສ້າງແອນຕິບອດີເພື່ອມາຕໍ່ສູ້ ແລະ ຢັບຢັ້ງໄວຣັສ HIV. ປະລິມານໄວຣັສ HIV ໃນຮ່າງກາຍກໍຈະເລີ່ມລົດລົງ. ຫາກທຳການຕວດເລືອດດ້ວຍວິທີແອນຕີ HIV ກໍຈະໄດ້ຜົນຕວດເປັນລົບ ຄືປົກກະຕິ. ໄລຍະນີ້ຮຽກວ່າ Window Period. ຫາກທຳການຕວດເລືອດເພື່ອຫາຈຳນວນເມັດເລືອດຂາວ CD4 ໃນໄລຍະສຽບພັນນີ້, ຈຳນວນ CD4 ຈະລົດລົງຈາກພາວະປົກກະຕິມາກ. ໃນທາງຕົງກັນຂ້າມ, ປະລິມານໄວຣັສ HIV ກັບເພີ່ມທະວີຄູນຂຶ້ນຢ່າງໜ້າເປັນຫ່ວງ. ພາຍໃນໄລຍະເວລາ 1 ເຖິງ 2 ເດືອນ, ຮ່າງກາຍຈຶ່ງຈະເລີ່ມສ້າງແອນຕິບອດີເພື່ອມາຕໍ່ສູ້ ແລະ ຢັບຢັ້ງການຂະຫຍາຍຕົວຂອງໄວຣັສ HIV ໄດ້ຢ່າງເຕັມປະສິດທິພາບ. ຊ່ວງໄລຍະເວລາເລີ່ມຕົ້ນເຖິງ 5 ປີ ເປັນໄລຍະທີ 1 ຈະເຫັນວ່າຫາກປະລິມານ CD4 ຢູ່ທີ່ 900 ເຊວ ອາດຖືກທຳໃຫ້ລົດລົງມາຢູ່ທີ່ 500 ເຊວໄດ້ ໃນຂະນະທີ່ປະລິມານເຊື້ອໄວຣັສ HIV ໃນເລືອດເພີ່ມຂຶ້ນເລື້ອຍໆຕະຫຼອດເວລາ. ໂດຍປົກກະຕິຜູ້ຕິດເຊື້ອ ເຖິງແມ້ວ່າຈະໄມ່ສະແດງອາການໃດໆ ແຕ່ສາມາດແຜ່ເຊື້ອໄປສູ່ຜູ້ອື່ນໄດ້ຕະຫຼອດເວລາ. ຫຼັງຈາກການຕິດເຊື້ອ 1 ເຖິງ 5 ປີ ຈະເຂົ້າສູ່ໄລຍະທີ 2 ຈຳນວນ CD4 ອາດລົດລົງຈາກ 500 ເຊວ ໄປເປັນ 350 ເຊວ. ໃນຂະນະດຽວກັນ, ປະລິມານເຊື້ອ HIV ໃນເລືອດກໍເພີ່ມຂຶ້ນ, ຕ່ອມນ້ຳເຫຼືອງທີ່ຄໍ, ລັກແຮ້ ຫຼື ຂາໜີບຈະບວມ, ຜູ້ປ່ວຍຈະຮູ້ສຶກອ່ອນເພຍ, ເປັນໄຂ້ ແລະ ນ້ຳໜັກລົດລົງ. ຈຳນວນ CD4 ໃນຂະນະນີ້ຈະຕ່ຳມາກ, ຊຶ່ງເຊື້ອໂລກຕ່າງໆຈະສວຍໂອກາດເຂົ້າໂຈມຕີຮ່າງກາຍໄດ້ໂດຍງ່າຍ, ທຳໃຫ້ເກີດອາການໄອ, ຈາມ, ເປັນຫວັດ, ມີຜື່ນຂຶ້ນຕາມຜິວໜັງ, ເປັນງູສະຫວັດ, ເຊື້ອລາຕາມເລັບ ແລະ ແຜໃນປາກ, ຊຶ່ງຈະພົບໄດ້ທົ່ວໄປໃນໄລຍະນີ້. ຫຼັງຈາກການຕິດເຊື້ອ 6 ເຖິງ 9 ປີ, ຈຳນວນ CD4 ຈະລົດລົງຕ່ຳກວ່າ 350 ເຊວ. ຜູ້ປ່ວຍຈະເຂົ້າສູ່ການຕິດເຊື້ອໄລຍະທີ 3 ຊຶ່ງຈະມີອາການຕ່າງໆມາກຂຶ້ນ. ອາການປວດທ້ອງ, ທ້ອງເສຍຢ່າງຕໍ່ເນື່ອງ, ໄອ ແລະ ປວດຫົວບ່ອຍໆ. ນອກຈາກນີ້ຈະມີແຜໃນປາກ ແລະ ອະໄວຍະວະສືບພັນເກີດຂຶ້ນຊ້ຳແລ້ວຊ້ຳເລົ່າ. ຫຼັງຈາກການຕິດເຊື້ອ 9 ເຖິງ 11 ປີ ຂອງການຕິດເຊື້ອ HIV ໂດຍໄມ່ໄດ້ຮັບການຮັກສາ, ຜູ້ປ່ວຍຈະເຂົ້າສູ່ໄລຍະທີ 4 ຊຶ່ງເປັນໄລຍະອັນຕະລາຍ, ຮຽກວ່າໄລຍະເອດສ໌. ຈຳນວນ CD4 ຈະລົດລົງຕ່ຳກວ່າ 200 ເຊວ ແລະ ຮ່າງກາຍເລີ່ມທີ່ຈະຕໍ່ສູ້ກັບໄວຣັສ HIV ໄມ່ໄດ້ແລ້ວ. ປະລິມານໄວຣັສ HIV ໃນເລືອດຈະສູງມາກ, ເກີດການຕິດເຊື້ອຢ່າງຮຸນແຮງ. ການຮັກສາໂດຍແພດຄວນໄດ້ຮັບການດູແລກ່ອນໜ້ານີ້. ການໄດ້ຮັບຢາຕ້ານໄວຣັສ HIV ສາມາດຊ່ວຍລົດຈຳນວນເຊື້ອ HIV ລົງໄດ້ຢ່າງມາກ ແລະ ທັນເວລາ. ສິ່ງສຳຄັນທີ່ສຸດຈະຕ້ອງປະຕິບັດຕາມຄຳແນະນຳຂອງແພດຜູ້ດູແລຢ່າງເຄັ່ງຄັດ. ຕ້ອງຮັບປະທານຢາຢ່າງມີວິໄນ, ຕົງເວລາ, ຫ້າມຢຸດຢາໂດຍພະລະການ, ອາດເປັນສາເຫດທຳໃຫ້ການຮັກສາໄມ່ໄດ້ຜົນອີກຕໍ່ໄປ. ຫາກປະຕິບັດຕາມຄຳແນະນຳເຫຼົ່ານີ້ ກໍຈະທຳໃຫ້ຜູ້ປ່ວຍມີຄຸນນະພາບຊີວິດທີ່ດີ ແລະ ມີອາຍຸຍືນຍາວເຊັ່ນຄົນປົກກະຕິທົ່ວໆໄປ. ປັດຈຸບັນໃນວົງການແພດເປັນທີ່ຍອມຮັບແລ້ວວ່າ ການໃຊ້ພູມຄຸ້ມກັນບຳບັດໂດຍການກະຕຸ້ນເມັດເລືອດຂາວ ໂດຍສະເພາະເມັດເລືອດຂາວກຸ່ມພູມຄຸ້ມກັນ ເຊັ່ນ NK cells, cytotoxic T cells ຫຼື killer T cells ໃຫ້ເພີ່ມຂຶ້ນດ້ວຍການນຳເລືອດຜູ້ປ່ວຍອອກມາພາຍນອກຮ່າງກາຍ ໂດຍທຳໃນຫ້ອງປະຕິບັດການ ແລ້ວນຳກັບເຂົ້າສູ່ຮ່າງກາຍອີກຄັ້ງ ເພື່ອເພີ່ມພູມຕ້ານທານໃນການບຳບັດໂລກຮ້າຍແຮງຕ່າງໆ. ແຕ່ຂໍ້ດ້ອຍກໍຄືມີລາຄາສູງມາກ ແລະ ວິທີການຍັງໄມ່ປອດໄພຕໍ່ຜູ້ປ່ວຍຢ່າງແທ້ຈິງ. ປັດຈຸບັນຍັງມີອີກວິທີໜຶ່ງທີ່ນັກວິທະຍາສາດບາງທ່ານໄດ້ຄົ້ນພົບ ນະວັດຕະກຳທີ່ສຳຄັນຕໍ່ການກະຕຸ້ນພູມຄຸ້ມກັນດັ່ງກ່າວຢ່າງມີໄນຍະສຳຄັນ ແລະ ປອດໄພ ດ້ວຍວິທີງ່າຍໆ ໂດຍການໃຊ້ອາຫານເປັນຢາເທົ່ານັ້ນ. ການໃຊ້ພູມຄຸ້ມກັນບຳບັດ. ພູມຄຸ້ມກັນບຳບັດນັ້ນກໍອາໄສຈາກການທີ່ເຮົາໃຊ້ອາຫານເຂົ້າໄປກະຕຸ້ນເມັດເລືອດຂາວທີ່ເອີ້ນວ່າເຊລທີພິຄາດນະຄັບ ແລ້ວກໍໄປຈັດການກັບເຊື້ອ HIV ຈົນທີ່ສຸດເກີດພາວະທີ່ມີເຊື້ອ HIV ຄວບຄຸມໃນປະລິມານທີ່ຕ່ຳ ແລ້ວກໍຕໍ່ເນື່ອງນະຮະ ແລະ ໄມ່ກັບມາທຳໃຫ້ຮ່າງກາຍກັບສູ່ສະພາບທີ່ທຸກທໍລະມານຕໍ່ໄປ.